ଫାର୍ଷ୍ଟ ଟାଇମ୍ ମୁଁ ତ ଏବେ ମାନେ ରାଜନୀତି ଆସିନଥିଲି, ଏଇଟା ମୁଁ ଫାର୍ଷ୍ଟ ଟାଇମ୍, ମତେ ବହୁତ ଭଲ ଫିଲ୍ ହଉଛି। ଥର ଆଇଛି, ହେଲେ ବି ବହୁତ ଗହଳି, ତ ବହୁତ ଖୁସି ଲାଗୁଛି। ଲାଗା ଯାଏ। ଭାଇକୁ ଗୋଟେ ଆଇଲା ବୋଇଲେ ପ୍ରପୋଜ କରିଦେଇଥିଲା। ଭାଇଟା ଆଇଲେ ଦେଖିପାରିଲି ମୁଁ ଆଉ। ଦେଖିପାରିଲା। ଫାଇନାଲରେ ଦେଖିଲା ବେଳକୁ ପୁରା କିଛିଟା ଫିଲ୍ଟର ଲଗା ବୁଢ଼ୀ। Oh my God! ଏଇଟା ହଉଛି କିଙ୍ଗକଙ୍ଗଟା। ସବୁ ଫଟୋରେ ବିଜି ଅଛନ୍ତି ସମସ୍ତେ କିଙ୍ଗକଙ୍ଗ ପାଖରେ। ଲାଷ୍ଟ ଗେଟ୍ ଏଟା ହଉଛି ଡୁଡୁମାର। ଦେଖୁଥିବେ, ବଡ଼ କିଙ୍ଗକଙ୍ଗଟା ପୁରା। ତାର ଭିତର କାନି ପଶିକିନା ଯାଇ ହଉଛି। ଦେଖୁଥିବେ। ଲେନ୍ଥ ନାହିଁ। ହାଏ ଦୋସ୍ତ ମାନେ, ନୂଆ ବର୍ଷର ସବୁକୁ ହାର୍ଦ୍ଦିକ ଅଭିନନ୍ଦନ, ହାପି ନ୍ୟୁ ଇୟର୍। ସମସ୍ତେ ଏ ବର୍ଷ ପୁରା ଖୁସିରେ ରୁହ, ମୁଁ ମଧ୍ୟ ଖୁସିରେ ଥିବି। ମୁଁ ସେଥି ସହିତ ମୁଁ ଭଗବାନଙ୍କ ପାଖରେ ଆସିଛି, ଦେଖିବି ଗୋଟେ ମନ୍ଦିରରେ। ମୁଇଁ ଆମର ସେ ରାଜ ଭାଇ ସହିତ ଆସିଛୁ ଏଇଠି ଭୈରବ ମନ୍ଦିରରେ। ଆମର ଏଇଟା ଭୈରବ ମନ୍ଦିର, ପୁରା ଦେଖେଇବି ପୁରା ମନ୍ଦିରର ସବୁ। ଏଇଟା ଆମର ରାଜ ଭାଇ ଆଉ ମୁଇଁ ଆସିଛୁ, ରାଜ ଭାଇ ଆର୍ ମୁଇଁ। ଲାଇକ୍ କରିଦେବେ ନୂଆ ବର୍ଷରେ, ହେଲା। ଆଉ ମୁଁ ଦେଖେଇବି, ଏଇଠି ପୁରା ଅଛି ଆମର ଭଗବାନ। ଦର୍ଶନ କରିକିନା ମୁଁ ଭିଡ଼ିଓ ଷ୍ଟାର୍ଟ କରୁଛି। ପୁରା ବ୍ଲଗ୍ଟା ଆଜି ଦେଖେଇବି, ପୁରା ଡୁଡୁମା ଫୁଡୁମା ସବୁ ଯୋଉଠି ଯୋଉଠି ବୁଲିବି ସବୁ ଜାଗା ଦେଖେଇବି, ଦେଖୁଥିବେ। ହାଏ ଦୋସ୍ତ, ଏବେ ଆମେ ବାହାରିଲୁ ଘରରୁ, ଏଇଟା ଆମର ଘର। ଏବେ ବାଇକରେ ବାହାରବୁ। ସେ ଦିଲୀପ ଭାଇ, ଦିଲୀପ ଭାଇ ଟିକେ ହାଇ କରିଦେ। ଦିଲୀପ ଭାଇ, ଆମର ସୁନ୍ଦରା, ମୁଁ ଏଠି ଘରରୁ ବାହାରିଲୁ, ମନ୍ଦିରରୁ ଆଇଲୁ, ମନ୍ଦିରରୁ ଏବେ ଘରରୁ ବାହାରୁଛୁ, ଟିକେ ଲେଟ୍ ହେଇଗଲା। ଏଇଟା ଆମର ବଡ଼ ଭାଇ ଗୋଟେ ଖାଉଛି, ଖାଇଲା ପରେ ଆମେ ବାହାରବୁ ଏବେ। ବଡ଼ ଭାଇ ତ ଆଇବେ ନାଇଁ, ଆମେ ତିନିଟା ଆଉ ସିଆଡ଼େ ସଞ୍ଜୟ ଭାଇ ଅଛି, ଦେଖେଇବି ବ୍ଲଗ୍ରେ। ଆମର ଆଇଲା ଆମର ଗୋଟେ ହିରୋ ବ୍ଲଗ୍ରେ, ଆମର ବଡ଼ ଖାଇରା ଏଇଟା ଗୋଟେ, ଦେଖୁଥିବେ। ଦେଖେଇବି ପୁରା ଭିଡ଼ିଓ ଯାକ, ପୁରା ଯେତିକି ଜର୍ଣ୍ଣି ଅଛି ସେତିକି। ଏବେ ଆମେ ପହଞ୍ଚି ଗଲୁଣି, ପୁରା ଗହଳି, ପୁରା ଭିଡ଼ ଅଛନ୍ତି, ଦେଖୁଥିବେ, ଯାଇ ଯାଇ ଆସୁଛନ୍ତି ସବୁ ଫ୍ରଣ୍ଟରେ। ଇଆଡ଼େ ପୁରା ଚାଲିଛି ପାର୍କିଂ, ଆମେ କରି ସରିଲୁ। ପାର୍କିଂ ସରିଲା ପରେ ଆସିଛୁ ଆମେ। ପଇସା ନେଲେ ଟିକେ। ପାର୍କିଂ ପଇସା ଟିକେ। ସେଇଟା ଦୁଃଖର ବିଷୟ। ଦୁଃଖର ବିଷୟ, ଗୋଟେ ଆମର ଆକ୍ସିଡେଣ୍ଟ ହେଇଯାଇଥାନ୍ତା ବେ। ଟିକେ ଟିକେରେ ଆମର ଭାଗ୍ୟ ଭଲ, ବଞ୍ଚିଗଲୁ। ଆରେ ଗେଟ୍ ପାଖରେ ଆମେ ପହଞ୍ଚିଲୁଣି। ହଁ, ପୁରା ଗହଳି ଅଛନ୍ତି। ଦେଖ ଭାଇ, ଆମେ ଟିକେଟ ଫିକେଟ କାଟି ସରିଲୁ, ଆମେ ଚାର ଭାଇ ଚାଲଲୁ ପୁରା। ଏଣ୍ଟ୍ରି ଟିକେ, ରାଣ୍ଡୁଡୁମା ଏଇଟା ହଉଛି ଗେଟ୍, ଆମେ ଏଣ୍ଟ୍ରି କରୁଛୁ ଏବେ। ଏଣ୍ଟ୍ରିରେ ପୁରା ଏଇଟା ଏଣ୍ଟ୍ରି ଗେଟ୍ଟା। ଏଣ୍ଟ୍ରି ଗେଟ୍ର ମଧ୍ୟ ଏଇଟା କରାହଉଛି। କେତେ? ତିନି ଲୋକେ। ଚାରିଟା। ଆମେ ସିଆଡ଼େ କିଛି ନାଇଁ, ନାଇଁ କି? କିଛି ଦେଖିବେ ନାଇଁ ତ ସିଆଡ଼େ? ଏଇଠି ଖାଲି ଷ୍ଟପ୍ କରାହଉଛି, ତାପରେ ସିଆଡ଼େ କିଛି ନାହିଁ, ଯିବ। ହଁ, ଇଆଡ଼େ ଦେଖୁଥିବେ, ବଢ଼ିଆ ସିନେରୀ ଯାକ ଅଛି। ସବୁ ରିଟର୍ନ ହେଉଛନ୍ତି, ଆମେ ପୁଣି ଯାଉଛୁ ଏବେ। ଦେଖୁଥିବେ, ପହଞ୍ଚି ଗଲୁଣି ଆର ଗୋଟେ ଗେଟ୍ ପାଖରେ ପୁରା, ଡୁଡୁମାର ପ୍ଲେସ୍। ଏଠି ଭାଇମାନେ ପୁରା ସେଲ୍ଫିରେ ବାୟା ହେଇଛନ୍ତି। ହଁ, guys. ଦେଖୁଥିବେ। Hi guys, we are in Rani Duduma. We are coming. ଚାଲ ବ୍ରୋ। Happy New Year ଭାଇ। Happy New Year. Happy New Year ଭାଇ। ଦେଖ, ଭାଇମାନେ ମଧ୍ୟ ଏନ୍ଜୟ କରିବାକୁ ଆସିଛନ୍ତି ସବୁ। ଯିବା ଆସ ଭାଇ। କିଙ୍ଗକଙ୍ଗ ପାଖରେ ରାନୀ ଡୁଡୁମାର। ଏଟା final entry gate. Last gate ଭାଇ। ଏବେ ଲାଷ୍ଟ ଗେଟ୍ ପୁରା ଦେଖେଇବି, ଏଟା ହଉଛି ଲାଷ୍ଟ ଗେଟ୍। ଏଟା କିଙ୍ଗକଙ୍ଗ। ଏଟା ହଉଛି କିଙ୍ଗକଙ୍ଗଟା। ସବୁ ଫଟୋରେ ବିଜି ଅଛନ୍ତି ସମସ୍ତେ କିଙ୍ଗକଙ୍ଗ ପାଖରେ। ଲାଷ୍ଟ ଗେଟ୍ ଏଟା ହଉଛି ଡୁଡୁମାର। ଦେଖୁଥିବେ, ବଡ଼ କିଙ୍ଗକଙ୍ଗଟା ପୁରା। ତାର ଭିତର କାନି ପଶିକିନା ଯାଇ ହଉଛି। ଦେଖୁଥିବେ। ଲେନ୍ଥ ନାହିଁ। ଅଛି ଭାଇ। କିଙ୍ଗକଙ୍ଗର ଲେନ୍ଥ ନାହିଁ ହେଲା। ଖାସ୍ କଥା ହେଲା କିଙ୍ଗକଙ୍ଗର ଲେନ୍ଥ ନାହିଁ। ପହଞ୍ଚି ଗଲୁ ଭାଇମାନେ ସହିତ। ହାଇ ଟିକେ କରିଦିଅ ସମସ୍ତେ। ହାଇ ଟିକେ କରିଦିଅ ଭାଇ। ହଁ, ହାଇ। ହାଇ। ଦେଖ ବହୁତ, ଏବେ ଟିକେ ପାଣି ଫାଣି ଦେଖେଇବୁ। ପାଣିରେ ପହଞ୍ଚି ଗଲୁ। ପାଣିରେ ପହଞ୍ଚି ଗଲୁଣି ଡୁଡୁମା। ସଞ୍ଜୟ ଭାଇ କିଛି ଗୋଟେ କହିବାକୁ ଚାହୁଁଛନ୍ତି, ସଞ୍ଜୟ ଭାଇ ଟିକେ କୁହ। ମୁଁ ତ ମୋର ଗାର୍ଲଫ୍ରେଣ୍ଡକୁ ଦେଖିଲି, ବହୁତ ଖୁସିରେ ଅଛି। ବାह! ଭାଇ, ଇଆଟା ଭାଇ। ଆଉ ଏ ଅଛନ୍ତି ପାଣି। ଏଇଟା ତ ଆମେ ପହଞ୍ଚି ଗଲୁଣି, ଟିକେ ଦୂର ଅଛି ବାକି। ଭାଇ ଗୋଟେ, ଆରେ ଭାଇର ଗୋଟେ ବହୁତ ବଡ଼ ଆକ୍ସିଡେଣ୍ଟ ହେଇଗଲା। ସେ ଆକ୍ସିଡେଣ୍ଟ ମଜାଦାରଟା, ଯୋଉଟା କି ଫେସବୁକରେ ଭାଇକୁ ଗୋଟେ ଆଇଲା ବୋଇଲେ ପ୍ରପୋଜ କରିଦେଇଥିଲା। ଭାଇଟା ହେଲେ ଦେଖିପାରିଲି ମୁଁ ଆଉ। ଦେଖିପାରିଲା, ଫାଇନାଲରେ ଦେଖିଲା ବେଳକୁ ପୁରା କିଛିଟା ଫିଲ୍ଟର ଲଗା ବୁଢ଼ୀ। Oh my God! ଭାଇ, ଭାଇର ପୁରା ଫେସବୁକ ହିରୋଇନ ହଉଛନ୍ତି ଫିଲ୍ଟର ଲଗା କଣ ବୁଢ଼ୀ। ଏମିତିରେ ବି ମୁଁ ଜାଣିଥିଲି ମେକଅପ୍ ଲଗାଇ ଫିଲ୍ଟର ଲଗାଇବ ବୋଲି। ହଁ। ଛାଡ଼। ଭାଇ ଜାଣିକିନା ଏକା ପ୍ରପୋଜଟା ଆକ୍ସେପ୍ଟ କରିନଥିଲେ। ବାକି ଡାଇରେକ୍ଟ ଡାଇରେକ୍ଟ ଦେଖିଦେଲେ। ଦେଖ ଭାଇ ମାନେ, ଆମେ ପହଞ୍ଚି ଗଲୁଣି। ଇଆଡ଼େ ବହୁତ ଭିଡ଼। ଦେଖ। ଦେଖ, ଆମେ ପୁରା ପହଞ୍ଚି ଗଲୁଣି ଏଟା ଡୁଡୁମା ୱାଟରଫଲରେ। ପୁରା ଭିଡ଼ ଅଛି। ଦେଖୁଥିବେ, ଏଟା ହଉଛି ଯୋଉ ୱାଟରଫଲ। ଦେଖୁଥିବେ, ପୁରା ଭିଡ଼ ଇଆଡ଼େ। ଏଟା ଦେଖ ୱାଟରଫଲଟା, ଏଟା ଉପରେ ଗୋଟେ ପାଣି ଅଛି, ତାର ତଳେ ଗୋଟେ ପାଣି ଅଛି। ଦେଖୁଥିବେ ସମସ୍ତେ ପୁରା ଗହଳି ଅଛନ୍ତି, ଇଆଡ଼େ ମିଶା ଗହଳି। ଦେଖୁଥିବେ। ଏଇ, ଏଇ, ହ୍ୟାଲୋ। ଏଇଟା ଆମର ଡାକୁଛି ତାଙ୍କେ। ଏଠି ଯାଇ ହବ, ଖସଡ଼ା ଅଛି। ଉପରେ ମଧ୍ୟ ଲୋକ ଅଛନ୍ତି, ଦେଖୁଥିବେ, ଉପରେ ଯାଇ ମଧ୍ୟ ଦେଖେଇବି। ହାଇ କରିଦେଇଛନ୍ତି। ଦିଲୀପ ଭାଇ, ଟିକେ କଟକିଆ ବିଷୟରେ କହ ଟିକେ। ଭାଇ ସେକେଣ୍ଡ ରାଉଣ୍ଡ ଆସିଛନ୍ତି ଏଇଠି। ସେ ରେଭେନ୍ସାରେ ଅଛି ତ, ଟିକେ ଡୁଡୁମାର ଥରେ ମନେ ପକେଇବା ପାଇଁ ଆଇଲେ। ଦେଖୁଥିବେ। ମୋର ଫାର୍ଷ୍ଟ ଟାଇମ୍, ମୁଁ ତ ମାନେ ରାଜନୀତି ମାର୍କେ ଆସିନଥିଲି, ଏଇଟା ଫାର୍ଷ୍ଟ ଟାଇମ୍, ମୋତେ ବହୁତ ଭଲ ଫିଲ୍ ହେଉଛି। ହଁ, ଗହଳି ଦେଖି। ହଁ। ଆଉ ଛୋଟ ଟିକେ କହ ତ। ହାଏ ଗାଇସ୍। କହ ଭାଇ। ଆଉ କଣ? ଦୁଇ ତିନି ଥର ଆଇଛି, ହେଲେ ବି ବହୁତ ଗହଳି ତ, ବହୁତ ଖୁସି ଲାଗୁଛି। ଲଗା ଦେ। ହାଏ, ଦେଖୁଥିବେ, ଏଟା ପୁରା ଶୂନରେ ପହଞ୍ଚି, ପୁରା ଟପରେ। ଏଟା ଫଟୋ ସୁଟ୍ ସବୁ ଚଲେଇଛନ୍ତି। ଏଟା ହଉଛି ରାନୀ ଡୁଡୁମା ଫଲ୍, ଦେଖୁଥିବେ। ଏଠି ଭାଇମାନେ ଫଟୋ ସୁଟ୍ କରୁଛନ୍ତି ଆମର। ପୁରା ଭିଡ଼ ଇଆଡ଼େ, ପୁରା ଗହଳି ଅଛନ୍ତି, ଦେଖୁଥିବେ। ଦେଖ। ଇଆଡ଼େ ସେ ପୁରା ଫଟୋ ସୁଟ୍, ଇଆଡ଼େ ଫଟୋ ସୁଟ୍ ଲଗାଇଛନ୍ତି ସମସ୍ତେ। ଦେଖ, ଗହଳି ପୁରା ଭିଡ଼ ଅଛନ୍ତି। ହାଇ ଗାଇସ୍, ଏବେ ଆମେ ରିଟର୍ନ ହେଇଗଲୁଣି, ଡୁଡୁମା ସରେଇଲୁ। ହଁ, ରୁହ, ରୁହ। ଏବେ ଡୁଡୁମା ସରେଇଲୁ, ଏବେ ଯାଉଛୁ ସେ ପାର୍କ ଯାକ ଦେଖିବୁ। ଦେଖୁଥିବେ ସବୁ ବୁଲି ଖାଲି ସେଲ୍ଫିରେ ବାୟା ଡୁଡୁମାରେ। ୟୁଟ୍ୟୁବର ସେଲ୍ଫି ନାହିଁ, ଉଲ୍ଟା ବାଟ। ଦେଖୁଥିବେ।